कलाजाई बा तिल चिन्ह कलाजाई बा तिल चिन्ह जदि आमर शरीर रे ठीक जगार रही तबे यह आम पाई सुख सौभाग्य आनी दे थाए। खास करके महिला मानक कथा जदि देखिबा महिला मानकर बाम अंगरे जदि कलाजाई बा तिल चिन्ह रही तबे यह सेमानक पाई बहुत शुभ। आउ पुरुष मानक कथा जदि देखिबा तबे पुरुष मानकर डाहाण पट अंगरे कलाजाई बा तिल चिन्ह रहिले यह सेमानक पाई अत्यंत शुभ होता है। ए वीडियो माध्यम रे आसंतु जानिबा नारी मानकर क्यों क्यों जगार कलाजाई रहिले यह सेमानक पाई शुभ एवं सेमाने रूपवती गुणवती धनवती एवं सौभाग्यवती हो पारि थांते। नमस्कार, मु मनोज दास स्वागत आपण मानकु आजिकार ए वीडियो रे। जदि आपण मानक शरीर रे 12टी रु कम कलाजाई बा तिल चिन्ह रही तेबे यह आपणक पई शुभ। आम शरीर रे अलगा अलगा स्थान रे थिबा प्रत्येकटी कलाजाई रो महत्व अलगा। आपण माने जानिले मध्य आश्चर्य हेबे जे कलाजाई रु आमर वर्तमान एवं भविष्यत विषय रे आपणकर व्यक्तित्व विषय रे जानि हुए। जेपरिक जेउ नारी मानकर आखिर भ्रूलता उपरे जदि कलाजाई चिन्ह रही एपटे हो अथवा एपटे तेबे सेमानक पई यह अत्यंत शुभ होता है। एमाने साधारणतः भाव में खोला हृदय होइथांती एवं स्पष्टवादी होइथांती। जहाँ भी किसी कहिबार थिबो एमाने स्पष्ट भाव में कहती, खोला हृदयर सहित कहती। आउ कहि सारला परे सेमानक हृदय भितरे आउ किछि न थाए, किंतु कहिबाकू एमाने पछांती नाही। दरकार समय रे एमाने अन्यर सहायता करने को पछांती नहीं। निजर कठिन परिश्रम बल एमाने धीरे धीरे उन्नति करती। जीवन साथी सहित एमानकर संबंध अति प्रेमपूर्ण रही थाए। जदि आपणकर एई जगार कलाजाई बा तिल चिन्ह रही तेबे यह आपणक पई सौभाग्यवतीर संकेत आपणक पई बा अति शुभ कहले चले। एपरी महिला माने खास करके बहुत भाग्यशाली होइथांती। आ जो घरे एमानकर विवाह हुए से घरे धनधान्यर अभाव रहेनी। जो महिला मानकर मथारे तिल चिन्ह थाए सेहीपरि महिला माने अत्यंत आत्मविश्वासी। एपरि नारी माने काहारी साहाय्य न नहीं निज रास्ता निज सफलतार रास्ता निजे बाछि थांती एवं निजर मान प्रतिष्ठा समाज रे एमाने निजे गढ़ी थांती। जो नारी मानकर मथार डाहाण पटे तिल चिन्ह थाए सेहीपरि नारी माने जीवन रे सुख समृद्धि लाभ करती एवं सुखरे बसवास करती। जो नारी मानकर आखि पतारे तिल चिन्ह थाए सेहीपरि महिला माने निज परिश्रम बल रे प्रचुर धन उपार्जन करती एवं समय पड़िले दरकार पड़िले खर्च करने को पछांती नहीं। जो नारी मानकर पादरे तिल चिन्ह थाए सेहीपरि महिला माने सरकारी कार्य जोग दे बहुत उच्च पदवी रे स्थानित होइथांती एवं कार्य करती एवं सेमानकर ए कार्य जोगु सेमाने बहुत जगह प्रशंसित मध्य हुअन्ति। जदि आपणकर पादरे तिल चिन्ह रही तेबे निश्चिंत भाव में समाज रे आपणकर पतियारा वृद्धि हेब। समाज रे आपण मानकु लोक माने सम्मान देबे, आपणकर कथा शिरोधार्य हेब। जो नारी मानकर ओठर उपरि भाग रे तिल चिन्ह थाए सेहीपरि महिला माने समाज रे मान प्रतिष्ठा लाभ करते एवं स्वामी सहित सेमानकर जीवन अति प्रेमपूर्ण रही थाए एवं भल समय कटि थाए। सेमानकु धनरत्न मध्य मिली थाए। धन ऐश्वर्य एवं पारिवारिक जीवन सेमानकर आनंदमय होता है। जो नारी मानकर नाभि पाखरे बा नाभि तले तिल चिन्ह रही सेमाने बहुत सुखपूर्ण जीवन वास करते। जदि एई स्थान रे आपणकर तिल चिन्ह रही तेबे आपण माने जीवन रे समस्त प्रकार भोग विलास को भोग करिवे। गाड़ी घर एवं आपण को मन लाखी जीवन साथीटिए मध्य मिली थाए। जो नारी मानकर पिठी रे तिल चिन्ह अच्छे सही प्रकार नारी माने साधारणतः भाव में रोमांटिक मिजाजर प्रेमपूर्ण जीवन बितेबा को एमाने पसंद करते। एमाने खूब परिश्रमी एवं परिश्रम बल रे एमाने धन उपार्जन करती। एमाने जहाँ भी किसी रोजगार करती निजर विलास व्यसन रे से अर्थ को एमाने खर्च करिथांते। जो नारीर मथारे तिल चिन्ह थाए से महिला जनक बा से नारी जनक धनी पुरुष को विवाह करिथांते। आ जदि भी से धनी पुरुष को विवाह करि न थांते से जेतबेले विवाह करती
ସେତେବେଳେ ନିଶ୍ଚିନ୍ତ ଭାବରେ ସେ ଲକ୍ଷ୍ମୀ ସ୍ୱରୂପା ହୋଇଥିବାରୁ ତାଙ୍କର ଜୀବନଟି ଅତି ସୁଖପୂର୍ଣ୍ଣ ବିତିଥାଏ। ଯେଉଁ ନାରୀମାନଙ୍କର ଏହି ତର୍ଜନୀ ଆଙ୍ଗୁଠିରେ କଳାଜାଇ ରହିଛି ସେମାନେ ଅତ୍ୟନ୍ତ ଧନବାନ। କିଛି ଲୋକମାନେ ଆପଣଙ୍କ ପ୍ରତି ଶତ୍ରୁତା ଆଚରଣ କରିପାରନ୍ତି, କିନ୍ତୁ ତଥାପି ଆପଣଙ୍କର କିଛି ଅସୁବିଧା ହେବନି ଏବଂ ଆପଣମାନେ ସୁଖପୂର୍ଣ୍ଣ ଜୀବନ ବିତେଇବେ। ଯେଉଁ ନାରୀମାନଙ୍କର ଏହି ମଧ୍ୟମ ଆଙ୍ଗୁଠିରେ ତିଳ ଚିହ୍ନ ରହିଛି ସେମାନେ ସାଧାରଣତଃ ଭାବରେ ଶାନ୍ତ ସ୍ୱଭାବର ଏବଂ ସେମାନେ ମଧ୍ୟ ସୁଖପୂର୍ଣ୍ଣ ଜୀବନ ବିତାନ୍ତି। ଯେଉଁ ନାରୀମାନଙ୍କର ଏହି ଆଙ୍ଗୁଳିରେ ତିଳ ଚିହ୍ନ ରହିଛି ସେହି ନାରୀମାନେ ସମାଜରେ ମାନ ପ୍ରତିଷ୍ଠା ଲାଭ କରନ୍ତି ଏବଂ ଧନ ଲାଭ ମଧ୍ୟ କରନ୍ତି। ସରକାରୀ କ୍ଷେତ୍ରରେ ସେମାନେ କାର୍ଯ୍ୟ କରନ୍ତି, ବହୁତ ଉଚ୍ଚ ପଦବୀରେ ସେମାନେ ସ୍ଥାନିତ ହୋଇଥାନ୍ତି। ଯେଉଁ ନାରୀମାନଙ୍କର କନିଷ୍ଠ ଆଙ୍ଗୁଠିରେ ତିଳ ଚିହ୍ନ ରହିଛି ସେମାନଙ୍କୁ ସମାଜରେ ଅନେକ ପ୍ରକାରର ଯଶ କୀର୍ତ୍ତି ସେମାନଙ୍କର ହୋଇଥାଏ, କିନ୍ତୁ ତଥାପି ମନରେ ଟିକେ ଦ୍ୱନ୍ଦ୍ୱ ରହିଥାଏ। ପ୍ରତ୍ୟେକଟି କାମ କରିବା ସମୟରେ ଏମାନେ ହଁ ହଁ ନା ନା ଏହି ପ୍ରକାରର ସମସ୍ୟା ଦେଇ ଗତି କରନ୍ତି। ଯେଉଁ ନାରୀମାନଙ୍କର ହାତର ଏହି ପାପୁଲିରେ ତିଳ ଚିହ୍ନ ରହିବ ସେମାନେ ଅତ୍ୟନ୍ତ ଭାଗ୍ୟଶାଳୀ। ଜୀବନକୁ ଅତ୍ୟନ୍ତ ସୁଖ ଏବଂ ସୌଭାଗ୍ୟର ସହିତ ଏମାନେ ବଞ୍ଚିଥାନ୍ତି। ଏମାନଙ୍କର ଜୀବନରେ କିଛି ବି ଅଭାବ ହୁଏନି। ଯେଉଁ ନାରୀମାନଙ୍କର ଗଳାରେ କିମ୍ବା ବେକରେ ତିଳ ଚିହ୍ନ ରହିଥାଏ ସେହି ପ୍ରକାରର ନାରୀ ଅତି ଉତ୍ତମ। ସେହି ପ୍ରକାରର ନାରୀମାନେ ନିଜର ଫ୍ୟାମିଲି ପ୍ରତି ଡେଡିକେଟେଡ୍ ହୋଇଥାନ୍ତି। ନିଜର ପରିବାର ପ୍ରତି ଏମାନେ ନିଜର କର୍ତ୍ତବ୍ୟ ସମ୍ପାଦନ କରନ୍ତି। ନିଜର ସ୍ୱାମୀ ପିଲା ଛୁଆ ଏ ସମସ୍ତଙ୍କ ଭିତରେ ସେମାନେ ନିଜର ସମୟକୁ ଅତିବାହିତ କରନ୍ତି ଏବଂ ଖୁବ୍ ସୁନ୍ଦର ଜୀବନଟିଏ ଉପଭୋଗ କରନ୍ତି ବା ବଞ୍ଚନ୍ତି। ଯେଉଁ ନାରୀମାନଙ୍କର ଅଣ୍ଟାରେ ତିଳ ଚିହ୍ନ ରହିଛି ସେହି ପ୍ରକାରର ନାରୀମାନେ ବହୁତ ଉଚ୍ଚ ପଦବୀରେ କାର୍ଯ୍ୟ କରନ୍ତି। କହିବାକୁ ଗଲେ ସମାଜରେ ସେମାନଙ୍କର ମାନ ପ୍ରତିଷ୍ଠା ବୃଦ୍ଧି ହୋଇଥାଏ। ଖାସ୍ କରିକି ରାଜନୀତି କ୍ଷେତ୍ରରେ ଏମାନେ ବେଶ୍ ପାରଙ୍ଗମ। ଏହି ପ୍ରକାରର ନାରୀମାନେ ଜୀବନକୁ ଭୋଗବିଳାସର ସହିତ ବଞ୍ଚିବାକୁ ପସନ୍ଦ କରନ୍ତି। ଯେଉଁ ନାରୀମାନଙ୍କର ଜଙ୍ଘରେ ତିଳ ଚିହ୍ନ ରହିଛି ସେହି ପ୍ରକାର ନାରୀମାନେ ପୁରୁଷକୁ ସମ୍ମୋହିତ କରି ବଶୀଭୂତ କରି ରଖିବାରେ ବିଶ୍ୱାସ କରନ୍ତି। ପୁରୁଷମାନଙ୍କୁ ସେମାନଙ୍କ ଇଶାରାରେ ଉଠବସ କରିଥାନ୍ତି ବା ସେମାନଙ୍କ ଇଚ୍ଛା ଅନୁସାରେ ପୁରୁଷମାନଙ୍କ ଠାରୁ କାର୍ଯ୍ୟ ହାସଲ କରିଥାନ୍ତି। ଯେଉଁ ନାରୀମାନଙ୍କର ବାହୁ କିମ୍ବା ହାତରେ ତିଳ ଚିହ୍ନ ରହିଛି ସେ ପ୍ରକାରର ତିଳ ଚିହ୍ନ ଥିଲେ ଏହା ମଧ୍ୟ ଆପଣଙ୍କ ପାଇଁ ବହୁତ ଶୁଭ ହୁଏ। ଯେଉଁ ନାରୀମାନଙ୍କର ଥୋଡ଼ିରେ ତିଳ ଚିହ୍ନ ଥାଏ ସେହି ପ୍ରକାର ନାରୀମାନେ ଅତ୍ୟନ୍ତ ଭାଗ୍ୟଶାଳୀ। ସେମାନଙ୍କୁ ଧନର ଅଭାବ କ'ଣ ସେମାନେ ଜାଣିପାରନ୍ତି ନାହିଁ। ଯେତେବେଳେ ବି ଧନର ଆବଶ୍ୟକତା ଥାଏ ସେମାନଙ୍କ ଜୀବନରେ ନିଶ୍ଚିନ୍ତ ଭାବରେ ସେ ଆବଶ୍ୟକତାଟି ପୂରଣ ହୋଇଥାଏ। ଯେଉଁ ମହିଳାମାନଙ୍କର ଗାଲରେ ତିଳ ଚିହ୍ନ ରହିଛି ସେମାନେ ଅତ୍ୟନ୍ତ ଧନବାନ ଏବଂ ଯଦି ବର୍ତ୍ତମାନ ବି ସେମାନଙ୍କ ପାଖରେ ଧନ ନାହିଁ ନିଶ୍ଚିନ୍ତ ଭାବରେ ଜୀବନରେ ସେମାନେ ଧନ ଉପାର୍ଜନ କରିବେ ଏବଂ ଭୋଗବିଳାସର ସହିତ ଜୀବନକୁ ବଞ୍ଚିବେ। ସେମାନେ ବିବାହ ପୂର୍ବରୁ ଏବଂ ବିବାହ ପରେ ଜୀବନରେ ସୁଖ ଭୋଗ କରିବାଟା କରନ୍ତି। ଆପଣଙ୍କର ମଥାରେ ତିଳ ଚିହ୍ନ ରହିବା ରାଜଯୋଗ। ଏହି ପ୍ରକାରର ନାରୀମାନେ ଅତ୍ୟନ୍ତ ଭାଗ୍ୟଶାଳୀ ହୋଇଥାନ୍ତି। ପାରିବାରିକ ଜୀବନ ହେଉ ଦାମ୍ପତ୍ୟ ଜୀବନ ହେଉ ସବୁ କ୍ଷେତ୍ରରେ ଏମାନେ ସୁଖ ଭୋଗ କରିଥାନ୍ତି। ପ୍ରଚୁର ଧନର ଏମାନେ ଅଧିକାରିଣୀ ହୋଇଥାନ୍ତି, ବହୁତ ଭାଗ୍ୟଶାଳୀ ହୋଇଥାନ୍ତି ଏବଂ ଭଲ ଏବଂ ସୁସ୍ଥ ଜୀବନଟିଏ ବଞ୍ଚିଥାନ୍ତି। ଯେଉଁ ନାରୀମାନଙ୍କର ଛାତିରେ ତିଳ ଚିହ୍ନ ରହିଛି ସେହି ପ୍ରକାର ନାରୀମାନେ ସୁଖ ଶାନ୍ତିରେ ବସବାସ କରନ୍ତି। ଏମାନଙ୍କୁ ସ୍ୱାମୀ ସୁଖ ତ ମିଳେ ଐଶ୍ୱର୍ଯ୍ୟ ମଧ୍ୟ ପ୍ରାପ୍ତି ହୋଇଥାଏ ଜୀବନରେ। ଏମାନଙ୍କୁ ଉତ୍ତମ ଜୀବନସାଥୀଟିଏ ମିଳିଥାଏ ଏବଂ ଏମାନଙ୍କର ଜୀବନ ଅତ୍ୟନ୍ତ ସୁଖମୟ ପ୍ରେମମୟ ରହିଥାଏ। ଆଶା କରୁଛି ଆଜିକାର ଏହି ଭିଡ଼ିଓଟି ଆପଣମାନଙ୍କୁ ନିଶ୍ଚୟ ଭଲ ଲାଗିଥିବ। ଯଦି ଭିଡ଼ିଓ ଭଲ ଲାଗିଥାଏ ତେବେ ଭିଡ଼ିଓକୁ ଲାଇକ୍ କରିବେ, ସେୟାର କରିବେ ଏବଂ ଚ୍ୟାନେଲକୁ ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି। ଯଦି ଏହି ବିଷୟରେ ଆପଣମାନେ ଅଧିକ କିଛି ଜାଣିବା ପାଇଁ ଚାହୁଁଥାନ୍ତି ତେବେ ନିଶ୍ଚିନ୍ତ ଭାବରେ ମୋତେ କମେଣ୍ଟ ମାଧ୍ୟମରେ ଜଣାନ୍ତୁ। ମୁଁ ତାର ଉତ୍ତର ଦେବା ପାଇଁ ନିଶ୍ଚିନ୍ତ ଭାବରେ ଚେଷ୍ଟା କରିବି। ରହିଲି, ଜୟ ଜଗନ୍ନାଥ।